ଜଗନ ମେହେର, କୋଶଲ ରାଜ୍ୟ ମୁକ୍ତି ମୋର୍ଚ୍ଚା ମେମ୍ବର୍ସ। ଆମର ଅଞ୍ଚଳରେ ଆମକୁ କେତେ ଟଙ୍କା ଦେଇକରି ଘେନି ପାରବା ସରକାର ଯେ ଆମର ଜଙ୍ଗଲକେ ଛଡ଼େଇ ନେବା, ଆମର ଜମିନକେ ଛଡ଼େଇ ନେବା, ଆରୁ ଆମକୁ ଯେନ୍ ଟିକେ ଭଲ୍ ବାୟୁ ଟିକେ ମିଲୁଛେ, ସେ ବାୟୁଟାକେ ବି ଛଡ଼େଇ ନେବା। ଆମର ଅଞ୍ଚଳର ଲୋକମାନଙ୍କର ମୁହଁକେ କଲା କରିଦେବା। ଇ ଅଞ୍ଚଳର ଧୂଆଁ ଉଡ଼ବା, ଇ ଅଞ୍ଚଳର ଯେନ୍ 50 କିଲୋମିଟର ରେଡିୟସର ଏରିଆର ଲୋକେ ସବକେ ମୁହେଁ ଧୂଆଁ ଲାଗ୍ବା, ଆରୁ ଆମର ଅଞ୍ଚଳର ଲୋକ ବେମାର ହେଇକରି ମରବେ। ଆମେ ନି ଚାହବାର୍ ଇ ଅଞ୍ଚଳରେ କିଛି ଗୁଟେ ମାନେ ମାଇନ୍ସ ହଉ, ଇ ଅଞ୍ଚଳର ଇ ଖଣି ଖାଦାନକେ କୁଡ଼ା ଯାଉ, ଆରୁ କେନ୍ଦ୍ର ସରକାର ଆରୁ ରାଜ୍ୟ ସରକାର ମିଶିକରି ଯେନ୍ଟା ଡବଲ ଇଞ୍ଜିନ୍ ସରକାର ଆଗକେ ଯେନ୍ଟା ଚୋର ନେତା ଆସିକରି ଇ ଜାଗାରେ ଯେନ୍ ଖଣିକେ ଚୁରେଇ ନେବାର୍ ଲାଗି ଚାହୁଁଛନ୍, ହେତାର ସମ୍ପୂର୍ଣ୍ଣ ଭାବରେ ଆଜି ତାର ବିରୋଧ କରାହଉଛେ। ଆଜି ଯେନ୍ ଇ ରାଲିଟା କରାହଉଛେ, ସବ୍ କଲେକ୍ଟର ଅଫିସକେ ଯେନ୍ ମେମୋରାଣ୍ଡମ୍ ଦିଆହଉଛେ, ଏଇଟା ଗୁଟେ ମାନେ ଖଣି ଖାଦାନ ଯେନ୍ଟା ଆମର ସାଲେପାଲି ବ୍ଲକ, ଖଣି ଖାଦାନ ଯେନ୍ଟା ଆମକୁ ସରକାର କିଛି ବିନା ଗ୍ରାମ ସଭା, ପଲ୍ଲୀ ସଭା କରି କରି ଯେନ୍ଟାକେ ଗୁଟେ ତାମିଲ କମ୍ପାନୀ ଗୁଟେକେ ନିଲାମ କରି କରି ଦେଇ ଦେଇଛନ୍, ତାର ବିରୁଦ୍ଧରେ। ଆମର ଅଞ୍ଚଳର ଲୋକ ଏତେ ବି ଭୁକେ ନି ମରବାର୍, ଏମାନଙ୍କର ଜୀବନ ନି ଯିବାର୍। ଆମ ଏଇଟା ଗୁଟେ ଜଲ, ଜମିନ ଆର୍ ଜଙ୍ଗଲର ଲଢ଼େଇ ଏ। ଆମର ଅଞ୍ଚଳର ଜଲର ଗୁଟେ ବିଶୁଦ୍ଧ ଜଳ ମିଲୁଛେ, ଗୁଟେ ବିଶୁଦ୍ଧ ବାୟୁ, ବିଶୁଦ୍ଧ ପରିବେଶ, ଗୁଟେ ଜଙ୍ଗଲ, ହରାଭରା ଜଙ୍ଗଲରେ ଆମେ ରହୁଛୁଁ। ଆମର ଅଞ୍ଚଳର ଜଙ୍ଗଲ ଯେନ୍ଟା ଅଛେ, ସେ ଆମକୁ ଖାଦ୍ୟ ଯୋଗାଉଛେ। ଆମର ଅଞ୍ଚଳର ପାଣି ଯେନ୍ଟା ଆମର ପରିବେଶକେ, ଆମର ଜମିକେ ଶସ୍ୟ ଶ୍ୟାମଳା କରୁଛେ। ଆମର ଅଞ୍ଚଳରେ ଆମକୁ କେତେ ଟଙ୍କା ଦେଇକରି ଘେନି ପାରବା ସରକାର ଯେ ଆମର ଜଙ୍ଗଲକେ ଛଡ଼େଇ ନେବା, ଆମର ଜମିନକେ ଛଡ଼େଇ ନେବା, ଆରୁ ଆମକୁ ଯେନ୍ ଟିକେ ଭଲ୍ ବାୟୁ ଟିକେ ମିଲୁଛେ, ସେ ବାୟୁଟାକେ ବି ଛଡ଼େଇ ନେବା। ଆମର ଅଞ୍ଚଳର ଲୋକମାନଙ୍କର ମୁହଁକେ କଲା କରିଦେବା। ଇ ଅଞ୍ଚଳର ଧୂଆଁ ଉଡ଼ବା, ଇ ଅଞ୍ଚଳର ଯେନ୍ 50 କିଲୋମିଟର ରେଡିୟସର ଏରିଆର ଲୋକେ ସବକେ ମୁହେଁ ଧୂଆଁ ଲାଗ୍ବା, ଆରୁ ଆମର ଅଞ୍ଚଳର ଲୋକ ବେମାର ହେଇକରି ମରବେ। ଆମେ ନି ଚାହବାର୍ ଇ ଅଞ୍ଚଳରେ କିଛି ଗୁଟେ ମାନେ ମାଇନ୍ସ ହଉ, ଇ ଅଞ୍ଚଳର ଇ ଖଣି ଖାଦାନକେ କୁଡ଼ା ଯାଉ, ଆରୁ କେନ୍ଦ୍ର ସରକାର ଆରୁ ରାଜ୍ୟ ସରକାର ମିଶିକରି ଯେନ୍ଟା ଡବଲ ଇଞ୍ଜିନ୍ ସରକାର ଆଗକେ ଯେନ୍ଟା ଚୋର ନେତା ଆସିକରି ଇ ଜାଗାରେ ଯେନ୍ ଖଣିକେ ଚୁରେଇ ନେବାର୍ ଲାଗି ଚାହୁଁଛନ୍, ହେତାର ସମ୍ପୂର୍ଣ୍ଣ ଭାବରେ ଆଜି ତାର ବିରୋଧ କରାହଉଛେ। ଦାବି ନି ଶୁନଲେ ଆମର ଅଞ୍ଚଳରେ ଜୀବନ ଯିବା, ଆରୁ ହଜାର ହଜାର ଆମର ଅଞ୍ଚଳରେ ଯେତେ କୋଶଲ ରାଜ ମୁକ୍ତି ମୋର୍ଚ୍ଚା ଅଛେ, ଯେତେ ସଂଗଠନ ଅଛନ୍, ଗନ୍ଧମାର୍ଦ୍ଦନ ସୁରକ୍ଷା ସମିତି ଅଛେ, ସବୁ ସଂଘର୍ଷ ସମିତି ମିଶିକରି ଆଗକେ ବହୁତ ବଡ଼ ଆନ୍ଦୋଳନ ହେବା, ରାଜସ୍ଥାନକେ ଓହ୍ଲାବା, ସାରା ଓଡ଼ିଶା ବନ୍ଦ କରି ଦିଆହେବା। ଯେତେ ଦିନ ଆମର ଅଞ୍ଚଳର ମା ମାଟକେ ଆମେ ନି ଛାଡ଼ୁ, ନିଜର ଜୀବନ ଯିବା ତ ଆମେ ଆମର ମା ମାଟକେ ସୁରକ୍ଷା ଦେମୁ।